तो चलिए शुरू करते हैं। ଏଇଟା ମୋର ଥାର୍ଡ ଭିଡିଓ। ଇଟା ବି ମୋର ଥାର୍ଡ ଭିଡିଓ। କାଁ ବୋଲଛୁ ଯେ କହ। ମୋ ଦିଟା ଭିଡିଓରେ ଆପଣମାନେ ମତେ ଯାହା ଧୋଇଛନ୍ତି। ହେଟା ତ କମ୍ ହେଲା, ତତେ ଆରୁ ଧୋଇବାର କଥା, ନଙ୍ଗଲା ପୁତଲା କରି କରି ପିଟବାର କଥା, ଜାନଲୁ କେଁ? ଯେନ୍ ପ୍ରକାରର କଥା ମାନେ କହିଛୁ ତତେ ତ ଖୋ, ଫୁଲମାଲା ଓଲାତେ, ଆସ ଆଜ୍ଞା ବୋଲତେ। ସେଥିପାଇଁ ଧନ୍ୟବାଦ। ମାଇଣ୍ଡ ଗେମ୍ ସିନେମା ହଉଛି ଆମେରିକାନ ସିନେମା ୟୁନା ବମ୍ବରର ଗୋଟେ କପି। ଓହୋ, ମାଇଣ୍ଡ ଗେମ୍ ଗୋଟେ କପି ହେଇଗଲା, ଦେଖା ଏଇ କାଣା ହେଇଗଲା? କେନ୍ ଓଡ଼ିଆ ଫିଲ୍ମ କପି ନି? ସବୁ ଓଡ଼ିଆ ଫିଲ୍ମ ତ କପି। ମୁଁ ଓଡ଼ିଆ, ଓଡ଼ିଶାକୁ ଭଲ ପାଏ। ଏଇ ଓଡ଼ିଆ ମାଟିରେ ଜନ୍ମ, ଓଡ଼ିଆ ମାଟିରେ ମୃତ୍ୟୁ ବି ହବ। ଇନେ ତ ମରବୁ, କାଁ ସ୍ୱର୍ଗକେ ଯିବୁ ଆର୍ ଉପରେ ମରବୁ କେଁ? ହେଁ? କିନ୍ତୁ। କିନ୍ତୁ ଆର୍ କାଣା? ଓଡ଼ିଶାକୁ ଭାଗ ଭାଗ କରିବାର ମନ୍ଦ ଉଦ୍ଦେଶ୍ୟ ମନ ଭିତରୁ ବାହାର କରିଦିଅନ୍ତୁ। ମନ ଭିତରୁ ତୁଇ ବାହାର କର। ତୋର ଭଲିଆ ଲୋକ ଏକା ଓଡ଼ିଶାକେ ଦୁଇ ଭାଗ କରବାର ଲାଗି ଚେଷ୍ଟା କରୁଛେ ହେଲା। ଯେ କୋଶଳ ରାଜ୍ୟ ଓଡ଼ିଶାକୁ ଭାଗ ଭାଗ କରିବା ମନ୍ଦ ଉଦ୍ଦେଶ୍ୟ କଣ ଓଲିଉଡକୁ ନେଇକି ହିଁ ଆରମ୍ଭ କରିଦେଲେ ଆପଣ? ବଲେ ତୋର କହବାର କଥା ଯେ ଆମେ କୋଶଳ ରାଜ୍ୟ ବାଲେ ଓଡ଼ିଶାକେ ଦୁଇ ଭାଗ କରବାର ଲାଗି ଚେଷ୍ଟା କରୁଛୁ। ତୋର ମୁଡ଼େ କିରା ଚାବିଛେ କି ମକରା ଚାବିଛେ? ହେଁ? ଲାଜ ନାଇଁ ଲାଗୁଛେ କି ତୋକେ ହେନ୍ତା କଥା କହବାର ଲାଗି? ଆଉ ଯୋଉମାନେ ଜୟ କୋଶଳ, ଜୟ କୋଶଳ କହୁନା, ସେମିତି ହଉଥିବ। ଜୟ କୋଶଲ, ଜୟ କୋଶଲ ନାଇଁ, ମୁଁ ତୋର ବୁଆର ହାଡ଼, ତୋର ବୁଆର ହାଡ଼ ମୁଁ କେଁ? ଜୟ କୋଶଲ କହେ ମୁଁ ଯା, ଜାଣା ନିକଲାବାର ଅଛେ ନିକଲା ତୁଇ। ତମମାନଙ୍କୁ କିଛି କହିକି ଫରକ ନାହିଁ, ତମମାନଙ୍କ ପାଖରେ ଭିଡିଓ ପହଞ୍ଚି ବାସ୍ ସେତିକି କାଫି। ହଁ, ଭଲ କଥା ଆଡ଼େ କହିଲୁ। ତୁଇ ଭିଡିଓ ବନଉଥା, ଆମେ ତୋତେ ଇଆଡ଼େ ହୁରୁଥିସୁଁ ନା ହେଲା। ଆର୍ କେତେ ହୁରା ଖାଇବୁ ତାହେଲେ ଆର୍ ଜାନିଥା ତୁଇ ହେଟା। ତମକୁ କଣ କୁଆଡେ କହିବାକୁ ଇଚ୍ଛା ହଉଛି ଆଜି? ହଁ, କାଁ କାଣା ଜାନିଛୁ ଯେ କହ। ତୋର ଝାକ ଛଡ଼େଇ ଦେମୁ ଆମେ ଏନ୍ତା ହୁରା ହୁରମୁ ଯେ, ଜାନଲୁ କେଁ? କିନ୍ତୁ ଏଇଥିପାଇଁ କହିବିନି, ମୁଁ ପାଟି ଖରାପ କରିବାକୁ ମୁଁ ଚାହୁଁନି, କାରଣ ତମମାନଙ୍କ ଦ୍ୱାରା କିଛି ହବାର ନାହିଁ। ତୁଇ ଗୁଟେ ଏଇନା ଭଦ୍ର ଦେଖେଇ ଯାଇଛୁ, ତୋର ଦ୍ୱାରା କାଁ କାଣା ହେସି କେ କହ ତ? ଛୁଚା ଆସନେ ଭିଡିଓ ଗୁଟେ ବନେଇ ଦଉଛେ, ଏ ଗେ ଗେ, ଏ ଗେ ଗେ କରୁଛୁ ଖାଲି। କୋଶଳ ଫୋଶଳ କିଛି ହବାର ନାହିଁ। କାଁ କାଜି କୋଶଲ ହେବାର ନାଇଁ କହ ତ? କୋଶଲ ରାଜ୍ୟ ନିହାତି ହେବା। କାଁ ବୋଲଛୁ କହ ତ? ଜୟ କୋଶଳ କହିକିରି ନିଜକୁ ଖାଲି ଲଜ୍ଜିତ କରିବ। ଏବେ ଜୟ କୋଶଲ କଲେ ଆମକେ ନିଜକେ କାଁ ଲାଜ ଲାଗବା କହ ତ? ଆମେ ତ କୋଶଲ ରାଜ୍ୟର, ଜୟ କୋଶଲ କଲେ ଆମକେ କାଁ ଲାଜ ଲାଗବା କହ ତ? ତୋର ମୁଡ ପାଗଲ ହେଲା ନାଇଁ ରେ, ହେଁ? ଜୟ କୋଶଳ ଆସିକିରି ଭୁବନେଶ୍ୱର କି କଟକରେ ଥରେ କହିଲେ ଗାଲକୁ ଗାଲ ଦିଆଯିବ। ଜୟ କୋଶଲ କଟକ କି ଭୁବନେଶ୍ୱର ନେ କଲେ ଗାଲକେ ଗାଲ ସେକବ ବଲ। କଟକ ଭୁବନେଶ୍ୱର କାଣା? ତୋର ଘରେ ପଶିକରି ଜୟ କୋଶଲ କହେମୁ। ତୁଇ କାଁ କରବୁ କହ ତ? ତୁଇ ଆର୍ କେନର୍ ତୁଇ କହ ତ? କେନର୍ ତୁଇ କହ? ଆଉ ପୂର୍ବ ଭିଡିଓରେ କଟକି କହୁଥିଲି, କାହିଁ କହୁଥିଲି? ହଁ, କାଁ ଆଜି କହୁଥିଲୁ କହ। କାରଣ କଟକ ରକ୍ତ ଅଛି। ହଁ ତ କେନ୍ତା? ଆମେ କୋଶଲର, ତ କୋଶଲ ରକ୍ତ ଅଛେ, ତ ଜୟ କୋଶଲ କହେମୁ ନା, ତୋର କାଁ ଝାକ ଛାଡୁଛେ? ତା ମାନେ ନୁହଁ ଯେ ଜୟ କୋଶଳ, ଜୟ କୋଶଳ ଯୋଉ କହୁନାହାନ୍ତି ଆପଣ ଚେଲା ଚାମୁଣ୍ଡା, ଗାଲକୁ ଗାଲ ଖାଲି। ଫେର୍ ଘାଏ ସେ କଥା କହେଲା। ତୁଇ ଆର୍ କିଛି ଡାୟଲଗ ନାଇଁ ଜାନୁ କେ ବୋ? ଡାୟଲଗ ଡୁଇଲଗ ଦୁଇଟା ଲେଖବୁ ଆର୍ ଆଇବୁ ଆର୍ କହେବୁ। ସେ ଗୁଟେ କଥା କେ ଗାଲକୁ ଗାଲ ସେକିବି। ଓଡ଼ିଶାକୁ ଯିଏ କହିବ ଭାଗ ଭାଗ କରିବା ଉଦ୍ଦେଶ୍ୟ ରଖିବ, ତାକୁ ହେଦରେ, କାଁ ହେଲା ରେ? ଏ ଦୀପକ, ପାନ ପୁନା ପୁତଲେ କାଁ ରେ, ଏଟାର ମୁହେଁ ଡାଲ ରେ। ଥୁକ ଥୁକା ଗିଲି ନାଇଁ ପାରବା, ଯାଇ ସୀମା। କୋଶଳ ଫୋଶଳ ନିଶା ଛାଡିକିରି ଏବେ ସମୟ ଅଛି, ସୁଧୁରି ଯାଆନ୍ତୁ। କୋଶଲ ମାଟି ହଉଛେ ଆମର ମା। ଛାତି ପିଟି କରି କହେମୁ ଜୟ କୋଶଲ ବୋଲି କରି। ତୁଇ କାଣା କରବୁ ଯେ କର। ବେଶୀ କଥା କହିଲୁ ନା ତୁଇ। ତତେ ଫେର୍ କାଁ ହେଲା? ସମ୍ବଲପୁରୀ ଲାଙ୍ଗୁଏଜରେ ଯୋଉ ତାକୁ ଡବ୍ କରାଗଲା, ଏଟା ଟୋଟାଲି ବୁଲସିଟ୍ ନନସେନ୍ସ ଜିନିଷ। ନେ ରେ ଏରା ଚଣ୍ଡୀ, ତୁଇ କହବାର କଥା ହଉଛେ ଆମର ସମ୍ବଲପୁରୀ ଭାଷା ଗୋଟେ ବକବାସ। ଆମର ସମ୍ବଲପୁରୀ ଭାଷାର ଶଲା ବୁଡ଼ାର ବଦଲା ତମର ଏ ଓଡ଼ିଆ ନା ଯେନ୍ ଡବ୍ ହେଲା, ହେତେବେଲେ ତୁଇ କେନେ ଥିଲୁ? କେନେ ଶୁଇଥିଲୁ? କାର୍ ସାଙ୍ଗେ? ମାନେ କ'ଣ ସମ୍ବଲପୁର ଲୋକ ଓଡ଼ିଆ ବୁଝି ପାରୁନାହାନ୍ତି ନା ବ୍ରହ୍ମପୁର ଲୋକ ଓଡ଼ିଆ ବୁଝି ପାରୁନାହାନ୍ତି, ତାଙ୍କୁ ଗୋଟେ ମାନେ ଡବିଂ ଦରକାର? ଏବେ ସବୁ ଫାଟ କ୍ରିଏଟ୍ କରିବା ପାଇଁ ଏଭଳିଆ ନନସେନ୍ସ ଲୋକ କେତେଟା ଆସିଛନ୍ତି। ଏଗୁଡ଼ାଙ୍କୁ ଟୋଟାଲି ସମ୍ବଲପୁର ଲୋକମାନେ ବୋକା ବୋଲି ଏଭଳିଆ ଲୋକଙ୍କୁ ବିଶ୍ୱାସ କରି ଚାଲିଛନ୍ତି, ଆଉ କିଛି ବି ନାହିଁ। ହଁ, ଆମେ ବୋକା, ଆର୍ ତମେ ମାନେ କାଁଟା ପେଠି। ତୋର ମୁହେଁ ଟିକେ ଲାଜ ନାଇଁ ଲାଗୁଛେ ଏ କଥା କହବାର୍ ଲାଗି? ସରମ ଟିକେ କର ରେ, ଭଗବାନକେ ଡର। ଡର ଭୟ ତୋକେ ନାଇଁ ଲାଗବା କେଁ ହେନ୍ତା ବୋଲବାର୍ ଲାଗି?